မျက်မှောက်ရောက်၍ ရာဇဝေယ အမှုကိစ္စမရှိ ပြီးပါပြီ အရှင်ဘုရား။ ဥတုသည် ဂရိမန္တဥတု ဝဿန္တဥတု ဟေမန္တဥတုဟူ၍ သုံးပါးအပြားရှိသည်တွင် ယခုရောက်ဆဲဥတုသည်ကား ဝဿန္တမိုးဥတုဖြစ်ပါသည် အရှင်ဘုရား။ တဥတုတဥတု၌ ရှစ်ဘက္က ရှစ်ဘက္ကရှိရာ လွန်လေပြီးသောဘက္က သုံးဘက္က ကြွင်းသောဘက္က လေးဘက္က ယခုရောက်ဆဲဘက္က စတုတ္ထမြောက်လေးဘက္ကဖြစ်ပါသည် အရှင်ဘုရား။ ဤသိင်အပြင်၌ စည်းဝေးရောက်ရှိလာကြကုန်သော ရဟန်းတို့၏ အရေအတွက်က 41 ပါး အရေအတွက်ဖြစ်ပါသည် အရှင်ဘုရား။ ဘိက္ခုနီမတို့သည် အဆုံးအမကို ရပါအလောဟု တောင်းပန်အပ်သောစကားတို့ကို ယခုအခါ သာသနာတော်၌ ဘိက္ခုနီမများမရှိသည့်အတွက် တောင်းပန်ဖွယ်ရာ အမှုကိစ္စမရှိ ပြီးပါပြီ အရှင်ဘုရား။ ဤငါးပါးသော အမှုကိစ္စတို့ကို သံဃာစည်းဝေးပြီးသည်မှ နောက် ပါဠိမောက်မပြမီ ရှေးဘုန်း၌ပြုအပ်သောကြောင့် ပုဗ္ဗကိစ္စတို့ဟူ၍ အဋ္ဌကထာဆရာမြတ်တို့ မိန့်ဆိုတော်မူအပ်ကုန်၏။ ဥပေါသထော ယာဝတိကာ စ ဘိက္ခုကမ္မပတ္တာ သဗ္ဗာကပ္ပတ္တိယော စ န ဝဿန္တိ ဝဿနီယာ စ ပုဂ္ဂလာ တသမေန ဟောန္တိ ပတ္တကလန္တိ ရုဿတိဟူ၍ အဋ္ဌကထာဆရာမြတ်တို့ မိန့်ဆိုတော်မူအပ်သည်နှင့်အညီ ဥပုသ်သည် သာဓုတတိ ဥပုသ်ဘန္တရတိ ဥပုသ်သာမဂ္ဂီ ဥပုသ်ဟူ၍ ဒေဝတာ၏ စွမ်းအားဖြင့် သုံးပါးအပြားရှိသည်တွင် ယခုပြုလတံ့သော ဥပုသ်သည်ကား ဘန္တရတိဥပုသ်ဖြစ်ပါသည် အရှင်ဘုရား။ သံဃာဥပုသ် ဂဏဥပုသ် ပုဂ္ဂလဥပုသ်ဟူ၍ ပြုတတ်သော ကာရကပုဂ္ဂိုလ်၏ အစွမ်းအားဖြင့် သုံးပါးအပြားရှိသည်တွင် ယခုပြုလတံ့သော ဥပုသ်သည်ကား သံဃာဥပုသ်ဖြစ်ပါသည် အရှင်ဘုရား။ သုတုတ္တိသာဥပုသ် ပါရိသုတ္တိဥပုသ် အဓိဋ္ဌာန်ဥပုသ်ဟူ၍ ပြုအပ်သော ကာရပါကာရ၏ အစွမ်းအားဖြင့် သုံးပါးအပြားရှိသည်တွင် ယခုပြုလတံ့သော ဥပုသ်သည်ကား သုတုတ္တိသာသံဃာဥပုသ်ဖြစ်ပါသည် အရှင်ဘုရား။ အကြင်များလောင်း အရုပ်ဆုံးလေးယောက် လေးယောက်အထက် အလွန်ရှိကုန်သော ရဟန်းတို့သည် သုတုတ္တိသာသံဃာဥပုသ်ကံအား လျောက်အပ်ကုန်၏။ ထိုများလောင်း အရုပ်ဆုံးလေးယောက် လေးယောက်အထက် အလွန်ရှိကုန်သော ရဟန်းတို့သည် ဤသိင်အပြင် နှစ်ထောင်တော်အတပတ်ကို မစွန့်ကုန်မူ၍ တည်ကြပါပြီ အရှင်ဘုရား။ ရဟန်းတော်တို့ အချင်းချင်း ဒေသနာကြပြီးဖြစ်သောကြောင့် သဘောတူဝိတုကြောင့် သင်သောသဘာဝအာပတ်မရှိ ကင်းစင်ကြပါပြီ အရှင်ဘုရား။ ဤသိင်အပြင် နှစ်ထောင်တော်အတပတ်အတွင်း၌ လူအစရှိသော နှစ်ကျိပ်တရောက်သော ဝဿနီယပုဂ္ဂိုလ်တို့အား အပပြုသဖြင့် ကျင့်အပ်ပါပြီ အရှင်ဘုရား။ ဤလေးပါးသောကံတို့ကို ပတ္တကလံအင်္ဂါတို့ဟူ၍ အဋ္ဌကထာဆရာမြတ်တို့ မိန့်ဆိုတော်မူအပ်ကုန်၏။ ပုဗ္ဗကရဏ ပုဗ္ဗကိဿန္တိ သမႃပိတွာ ဒေသိတပတ္တိကဿ သမက္ခဿ ဘိက္ခုသံဃဿ အနုမတိယ ပါတိမောက္ခံ ဟောတိတိ တော အာရာဓနံ ကရောမ သုဏာတု မေ ဘန္တေ သံဃော ဣဇုဘောဇတော ဘန္ဒရတော ယတိ သံဃဿ ပတ္တကလံ သံဃော ဥပေါသထံ ကရိယ ပါတိမောက္ခံ ဟောတိတယ ဂိန္ဒဂသံ ပုဗ္ဗကိဿံ ပါရိသုတ္တိံ အာယစမန္တော အာရောစေရ ပါတိမောက္ခံ ဟောတိ သိစ္သာမိ တံ သဗ္ဗေဝ သန္တာ သာဓုကန္တု နော မ မနသိကရောမ ယဿ တိယ အာပတ်တိသော အဝိကရိယ အသန္တိယ အာပတ်တိယ ဒုန္နိဘဝိတဗ္ဗံ ဒုန္နိဘဝေန ခောပန ယသမန္တိ ပရိသုဒ္ဓါတိ ဝေဒိဿာမိ ယထာ ခောပန ပိစိကာ ဗုဒ္ဓဿ ဝေယျာကရဏံ ဟောတိ ဧဝမေဝ ဧဝရူပါယ ယာဝတတ္တိယံ အနုသာဝိတံ ဟောတိ ယော ပါဏ ဘိက္ခု ယာဝတတ္တိယံ အနုသာဝိယမာနေ သရမာနော သန္တယာပတ်တိံ နဝိကရိယ သမ္ပဇာနမုသာဝါဒဿ ဟောတိ သမ္ပဇာနမုသာဝါဒော ခောပန ယသမန္တော အန္တရာယိကော ဓမ္မော ဟောတော ဘဂဝတာ တသမာ သရမာနေန ဘိက္ခုနာ အာပန္နေန ဝိသုဒ္ဓါ ပိက္ခေန သန္တိ အာပတ်တိ အာဝိကာတဗ္ဗာ အာဝိကတာ ဟိဿ ပါသူ ဟောတိ ဥဒ္ဒိဋ္ဌံ ခော အာယသမန္တော နိဒာနံ တထာ ယသမန္တေ ဗုစ္ဆာမိ ကစိတ္ထ ပရိသုဒ္ဓါ ဒုတိယံပိ ဗုစ္ဆာမိ ကစိတ္ထ ပရိသုဒ္ဓါ တတိယံပိ ဗုစ္ဆာမိ ကစိတ္ထ ပရိသုဒ္ဓါ ပရိသုဒ္ဓိဋ္ဌာ ယသမန္တော တသမာ တုန္နိ ဧဝမေတံ ဓာရယာမိတိ နိဒာနုဒ္ဒေသော ပထမော ဒတရိမေ စတ္တာရော ပါဠာသိကာ ဓမ္မာ ဥဒ္ဒေသံ အာဂစ္စန္တိ မေထုနဓမ္မသိက္ခာပဒ ယော ပါဏ ဘိက္ခု ဘိက္ခုနံ သိက္ခာသာသီဝ သမႃပန္နော သိက္ခာံ အဘိဇ္ဈက္ခာယ ဒုက္ခလယံ အနာဝိကတဝါ မေထုနံဓမ္မံ ပဋိသေဝေယ အန္တမသော တိရစ္ဆာန ဂတာယပိ ပါဠာသိကော ဟောတိ အသံဝါသော အဒိန္နဒါနသိက္ခာပဒ ယော ပါဏ ဘိက္ခု ဂါမဝါ အရညဝါ အဒိန္နံ တေယသင်္ခါရံ အာရိယေယ ယထာရူပေ အဒိန္နဒါနေ ရာဇာနော သောရံ ဂဟေတဝါ အနိယံဝါ ဗန္နိယံဝါ ဘဘသေဝံ သောရောတိ ပါလောတိ မုဏ္ဏောတိ ထိဏ္ဏောတိတိ တထာရူပံ ဘိက္ခု အဓိဋ္ဌံ အာရယမာဏော အယံပိ ပါဠာသိကော ဟောတိ အသံဝါသော မနုဿဝိဂ္ဂဟသိက္ခာပဒါ ယော ပါဠံ ဘိက္ခု သင်္သိဿ မနုဿဝိဂ္ဂဟံ သီဝိဓံ အာရောပေယ သတ္တဟာရကံ ဝုဿ ပရိယေသေယ မရဏမန္နံ ဝါ သံဝဏ္ဏေယ မရဏာယ ဝါ သမ္မန္တဗေယ အမုံ ပုရိသဂိန္ဒုံ သိမိဏံ ပာပကေန ဒုဿီဝိဓေန မတန္တေ သီဝိဓာသေ ဟောတိ ဣတိ စိတ္တမနော စိတ္တသင်္ကပ္ပော အနေကပရိယာယေန မရဏမန္နံ ဝါ သံဝဏ္ဏေယ မရဏာယ ဝါ သမ္မန္တဗေယ အယံပိ ပါဠာသိကော ဟောတိ အသံဝါသော ဥဒ္ဒရိ မနုဿဓမ္မသိက္ခာပဒါ ယော ပါဠံ ဘိက္ခု အနဘိဇာနံ ဥဒ္ဒရိမနုဿဓမ္မံ အဒုပဏ္ဏာယိကံ အတမရိယဉာဏဒဿနံ သမုဒ္ဓါစရေယ ဣတိ ဇာနာမိ ဣတိ ဝဒာမိတိ တတော အပရေန သမယေန သမနုဂ္ဂဟိယမာဏော ဝါ အသမနုဂ္ဂဟိယမာဏော ဝါ အာပန္နော ဝိသုဒ္ဓဘိက္ခော ဧဝံ ဝဒေယ အဇာနမေဝံ အာဟုသော အဝဿံ ဇာနာမိ အပဿံ ဝဒာမိတိ ဒုဿမုဿာ ဝိလပင်တိ အညတရ အဓိမာနာ အယံပိ ပါဠာသိကော ဟောတိ အသံဝါသော ဥဒ္ဒိတကော အာယသမန္တော စတ္တာရော ပါဠာသိကာဓမ္မာ ယေတံ ဘိက္ခု အညတရံ ဝါ အညတရံ ဝါ အဘိဇိတွာ န လဘတိ ဘိက္ခုဟိ သဒ္ဒိန္နံ ဝါသံ ယထာ မူလေ တထာ ပစ္ဆာ ပါဠာသိကော ဟောတိ အသံဝါသော တထာယသမန္တေ ပုစ္ဆာမိ ကဉ္စိဋ္ဌပရိသုဋ္ဌာ ဒုတိယံပိ ပုစ္ဆာမိ ကဉ္စိဋ္ဌပရိသုဋ္ဌာ တတိယံပိ ပုစ္ဆာမိ ကဉ္စိဋ္ဌပရိသုဋ္ဌာ ပရိသုဋ္ဌိဋ္ဌာယသမန္တော တသမ တုဏှီ ဧဝမေတံ ဓာရယာမိတိ ပါဠာသိကုဋ္ဌေသော ဒုတိယော ဣမေ ခော ပဏာယသမန္တော ထေရဿသံဃာတိသေသာ ဓမ္မာ ဥဒ္ဒေသံ အာဂစ္စန္တိ သုက္ခဝိသတ္တိသိက္ခာပဒါ ဒေသေတဏိကာ သုက္ခဝိသတ္တိ အညတရသုပိနန္ဒာ သံဃာတိသေသော ကာယသန္တကသိက္ခာပဒါ ယော ပါဠံ ဘိက္ခု ဩဒိန္နော ဝိပရိနတေန စိတ္တေန မာတုကာမေန သဒ္ဒိံ ကာယသန္တကံ သမၢပစ္စေယ အဋ္ဌဂဟံ ဝါ ဝေဏိဂဟံ ဝါ အညတရဿ ဝါ အညတရဿ ဝါ အင်္ဂဿပရာမဿနံ သံဃာတိသေသော တုဋ္ဌုလဝါစာသိက္ခာပဒါ ယော ပါဠံ ဘိက္ခု ဩဒိန္နော ဝိပရိနတေန စိတ္တေန မာတုကာမံ တုဋ္ဌုလဟိ ဝါစာဟိ ဩဘာတိယ ယထာ တံ ယုဝါ ယုဝတေ မေထုနုပသံဟိ တာဟိ သံဃာတိသေသော အဋ္ဌကာမပါရိစ္ဆေရိယသိက္ခာပဒါ ယော ပါဠံ ဘိက္ခု ဩဒိန္နော ဝိပရိနတေန စိတ္တေန မာတုကာမဿ သန္တိကေ အဋ္ဌကာမပါရိစ္ဆေရိယာယ ဝဏ္ဏံ ပါတိယ ဧတရကံ ဘဂိနီ ပါရိစ္ဆေရိယာနံ ယာပါရိတံ သီလဝဏ္ဏံ ကလျာဏဓမ္မံ ဓမ္မစာရိံ ဧတေန ဓမ္မေန ပရိစ္ဆေရယျာတိ မေထုနုပသံဟိ တေန သံဃာတိသေသော သိင်္စရိဋ္ဌသိက္ခာပဒါ ယော ပါဠံ ဘိက္ခု သိင်္စရိဋ္ဌံ သမၢပစ္စေယ ဣဋ္ဌိယာ ဝါ ပုရိသမတိံ ပုရိသဿ ဝါ ဣဋ္ဌိမတိံ ဇာယတနီ ဝါ ဇာရတနီ ဝါ အန္တမသော ဒိဋ္ဌနိကာယပိ သံဃာတိသေသော ကုဋ္ဌီကာရသိက္ခာပဒါ သည္ညာတိ ကာယပါဠဘိက္ခုနာ ကုဋ္ဌိံ ကာရယမာဏေန အသာမိကံ အဒုဋ္ဌိတံ ပမာဏိကာ ကာရေတဗ္ဗာ တတ္တရိတံ ပမာဏံ ဒီဃသော ဒွါဒသဝိဒ္ဓာရိယော သုဂတဝိဒ္ဓာရိယာ တိရိယံ သတ္တန္တရာ ဘိက္ခု အဘိနေတဗ္ဗာ ဝတ္ထုဒေသနာယ တေဟိ ဘိက္ခုဟိ ဝတ္ထုဒေသေတဗ္ဗံ အနာရမ္ဘံ သပရိက္ကမဏံ ဓာရမ္ဗေစေ ဘိက္ခု ဝတ္ထုသမိံ အပရိက္ကမဏေ သည္ညာတိ ကာယကုဋ္ဌိံ ကာရေယ ဘိက္ခု ဝါ အနဘိနေယ ဝတ္ထုဒေသနာယ ပမာဏံ ဝါ အတိက္ကမေယ သံဃာတိသေသော ဝိဟာရကာရသိက္ခာပဒါ မဟလ္လကံပါဠဘိက္ခုနာ ဝိဟာရံ ကာရယမာဏေန အသာမိကံ အဒုဋ္ဌိတံ ပမာဏိကာ ကာရေတဗ္ဗာ တတ္တရိတံ ပမာဏံ ဒီဃသော ဒွါဒသဝိဒ္ဓာရိယော သုဂတဝိဒ္ဓာရိယာ တိရိယံ သတ္တန္တရာ ဘိက္ခု အဘိနေတဗ္ဗာ ဝတ္ထုဒေသနာယ တေဟိ ဘိက္ခုဟိ ဝတ္ထုဒေသေတဗ္ဗံ အနာရမ္ဘံ သပရိက္ကမဏံ ဓာရမ္ဗေစေ ဘိက္ခု ဝတ္ထုသမိံ အပရိက္ကမဏေ မဟလ္လကံ ဝိဟာရံ ကာရေယ ဘိက္ခု ဝါ အနဘိနေယ ဝတ္ထုဒေသနာယ သံဃာတိသေသော တုဋ္ဌဒေါသသိက္ခာပဒါ ယော ပါဠံ ဘိက္ခု ဘိက္ခုံ တုဋ္ဌော ဒေါသော အပဋိဋ္ဌော အမူလကေန ပါဠာသိကေန ဓမ္မေန အနုဒ္ဒန္တိယ အဟမေဝ နာမာနံ ဣမံ မဂ္ဂမဿရိယံ သာဝေယန္တိ တတော အပရေန သမယေန သမနုဂ္ဂဟိယမာဏော ဝါ အသမနုဂ္ဂဟိယမာဏော ဝါ အမူလကေစေဝ တံ အဓိကရဏံ ဟောတိ ဘိက္ခုဿ ဒေါသံ ပဋိဋ္ဌာတိ သံဃာတိသေ kiñca bāhirajjhā sikkhāpadā. Yo pana bhikkhu bhikkhuṃ duṭṭho doso appatīto iññaṃ bāhirajjhassa adhikaraṇassa kiñci disaṃ disāmattaṃ upādāya pārājikena dhammena anuddhaṃseyya, appeva nāma naṃ imaṃ brahmacariyaṃ sāveyyanti. Tato aparena samayena samanuggāhiyamāno vā asamanuggāhiyamāno vā iññaṃ bāhirajjhesseva taṃ adhikaraṇaṃ hoti. Koci deso disāmatto upādinno bhikkhussa dosaṃ patiṭṭhāti, saṅghādiseso. Saṅghabhedā